ລ້ວກະລອກຍາມນີ້ຈະເງົາພີ່ນ້ອງ ເງົາງາມ. ກະລອກຍາມນີ້ແຕກຕ່າງຈາກໜ້າໜາວຫຼາຍ. ແຕ່ວ່າຂົນຈະບໍ່ຟູ ຂົນຈະບໍ່ຟູ ຂົນຈະບໍ່ຍາວສ່ຳໜ້າໜາວພີ່ນ້ອງ. ໜ້າໜາວຂົນຟູຂົນຍາວ ແຕ່ວ່າບໍ່ເງົາ. ດີແນ່ຄັບ ຊ່ວງນີ້ຫຍ້າກໍເລີ່ມຂຽວຂຶ້ນແລ້ວ. ຕໍ່ໄປອີກຈັກໜ້ອຍກໍໃບໄມ້ກໍຈະເລີ່ມແຕກ ກະລອກນ້ອຍກໍຈະມີອາຫານກິນເຕັມທີ່ແລ້ວພີ່ນ້ອງ. ເຖິງໝາກໄມ້ຊິບໍ່ທັນແກ່ ຫຼືບໍ່ທັນໃຫຍ່ກໍ ເພິ່ນກໍກິນໃບໄມ້ພີ່ນ້ອງ ກິນຍອດໄມ້. ກະລອກນ້ອຍກໍຈະໄດ້ສີສັນຂອງຄວາມສວຍງາມເພີ່ມເຕີມຂຶ້ນມາອີກ ຄ້າຍໆຄົນເຮົາກິນຄົບ ກິນອາຫານຄົບໝູ່ລະພີ່ນ້ອງ. ກິນອາຫານຄົບໝູ່ ກິນຜັກ ກິນເນື້ອ ກິນໄຂ່ ກໍເຮັດໃຫ້ເຮົາສົມບູນເນາະພີ່ນ້ອງ. ກະລອກນ້ອຍກໍຄືກັນ ໜ້າໜາວກິນແຕ່ບັກຖົ່ວ ກິນແຕ່ບັກຖົ່ວແຫ້ງ. ອຸ້ຍ ຕຸ້ຍນຸ້ຍມາແຕ່ໃສອັນນັ້ນ? ເຈົ້າຄືຂ້າມຖິ່ນມາໄກແທ້ຕຸ້ຍນຸ້ຍ? ໂອ້ ຂຶ້ນມາຮອດເຄິ່ງສວນພີ້ພີ່ນ້ອງ. ມາໄກຂະໜາດ ແຕ່ວ່າ ປາດໂທ້ ຕຸ້ຍນຸ້ຍ ສະແດງວ່າເຈົ້າກໍເກົາເກມຄືກັນເນາະ. ຊັ້ນຂ້ອຍໄປເອີ້ນຫາມື້ເຊົ້າບໍ່ເຫັນ. ຂ້າມຖິ່ນເຂົ້າມາເຂົາບໍ່ໄລ່ກັດຫົວບໍ່ນີ້? ຮະ? ບໍ່ ບໍ່ ອັນນີ້ ເອົາພີ້ ຮະ? ຂ້າມຖິ່ນເຂົ້າມາເຂົາບໍ່ກັດຫົວບໍ່? ເພິ່ນກໍຮູ້ຈັກຫຼົບຈັກຫຼີກຢູ່ເດ້ພີ່ນ້ອງ ຮູ້ຈັກກິນຕະໝອບຕອບຂາຢູ່ ຂ້າມຖິ່ນມາ ບໍ່ກ້າຊ້າ. ປົກກະຕິຖ້າເກີດຢູ່ຖິ່ນເພິ່ນ ເພິ່ນໄລ່ຄຸບເດ້ພີ່ນ້ອງ ສ່ຳ ຂ້າມມາກິນຖິ່ນອື່ນກໍຮູ້ຈັກຕະໝອບຕອບຂາກິນຢູ່ເນາະ. ເກັ່ງໆ ສັນຊາດຕະຍານ ໄຫວພິບເອົາໂຕລອດເຈົ້າ. ຖ້າເກີດເປັນຖິ່ນເພິ່ນ ເພິ່ນໄລ່ຄຸບແລ້ວພີ່ນ້ອງ ສ່ຳ ບໍ່ໄດ້ນັ່ງໃກ້ເພິ່ນປານນີ້ດອກ. ອັນນີ້ບໍ່ເປັນຖິ່ນເພິ່ນຊື່ໆ. ບໍ່ແມ່ນຖິ່ນເຈົ້າຂອງກໍຮູ້ຈັກກິນເມາະໆແມະໆຢູ່ເນາະ ຢ້ານເຂົາຕີຫົວ. ໂອ້ ເກັ່ງໆ. ຍ່ອງບໍ່ໄດ້ ຊິໄລ່ກັດເຂົາເລີຍເນາະ. ເຝົ້າເງົາໄມ້ ທ່າທີບໍ່ດີກໍຊິແລ່ນຂຶ້ນເງົາໄມ້. ຕຸ້ຍນຸ້ຍຂີ້ດື້ເອີຍ ດື້ຄັກດື້ແນ່. ເຈີກັນໃໝ່ຄລິບວິດີໂອໜ້າຄັບ ບາຍບາຍ.